ໃຫຍ່ໄປນ້ອຍໄປບໍ່ມີບັນຫາ ລອງຮັບໄດ້ເລີຍ 5 ນາທີ. ນີ້ຄືໂຮງງານຂອງເຮົາສາມາດທຳໄສ້ໃຫ້ເຈົ້າພຽງແຄ່ 5 ນາທີເອງເນາະ. ສິນຄ້າດ້ານໃນ ດຽວຈະເຂົ້າໃຈວ່າຕິດເປັນເງິນວອນ ບໍ່ແມ່ນ ເປັນ US ດອລາ. ເຈົ້າສາມາດຈ່າຍເປັນເງິນໄທໄດ້ ວອນໄດ້ ບັດກໍໄດ້ ບັດເຮົາຈະບໍ່ຊາດເນາະ ຕອນນີ້ເນາະ. ທີ່ສຳຄັນຊ່ວງນີ້ເປັນຊ່ວງແບບວ່າລະດູໃບໄມ້ຂອງເຂົາ ເຂົາຈະລົດຢູ່ທີ່ 30% ເນາະ 30% ໃຫ້ທຸກເຄົາເຕີເລີຍ. ຕົບມືເພິ່ນແດ່. ຈ້າ 30% ແລະຍັງບໍ່ພໍ ຍັງແຖມໃຫ້ເຈົ້າອີກປະມານ 5 ເຖິງ 7% ລອງໄດ້ເດີ. ທິຊາ ເທກຸກໄອເນາະ ທິຊາ ເທກຸກ ອາມິນັນ ເທກຸກ. ແມ່ນຫຍັງ? ຂ້ອຍເງິນເຂົ້າກະເປົາ. ຫັ້ນເດ ຫັ້ນເດ ເອົາອັນນີ້ ອັນນີ້ຫວາ? ໄປ ໄດ້ຄ່ະ ຕົວນີ້ຂອງຈິງນະຄະ ຖ່າຍຮູບໄດ້ ສຳຜັດໄດ້ນະ. ໂອ້ ເຊີນເລີຍເດີ ອ້າຍ ຂໍອະໄພເດີ ພໍດີມີກຸ່ມຕໍ່ ອ້າຍ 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 ຂໍອະໄພ ດຽວເຮົາຄ່ອຍມາຖ່າຍຮູບ ເຂົາມີກຸ່ມຕໍ່. ແລະເໝືອງຂອງເຂົາຈະເກີດຂຶ້ນຈາກເໝືອງທີ່ເປັນພູເຂົາໄຟ 1 ປີ ຢ່າງນີ້ ພູເຂົາໄຟ ເໝືອງເຂົາຈະຢູ່ພາກໃຕ້ຂອງປະເທດເກົາຫຼີ ຈະຢູ່ທີ່ກວາງຈູ ຫ່າງອອກຈາກໂຊນນີ້ເຮົາຢູ່ນີ້ປະມານ 2 ຊົ່ວໂມງໄດ້ເນາະ ເຮົາຈະໄປຫາເໝືອງຂອງເຂົາເອງ. ແລ້ວກະນີ້ເຮົາມາເບິ່ງກ່ອນວ່າເຂົາເກີດຂຶ້ນໄດ້ແບບໃດ. ເລີ່ມແລກຂ້າງນອກເນີ້ຍທີ່ເຮົາຈັບເຫັນເນີ້ຍຄືເປັນຫີນລາວາ. ຫຼັງຈາກລາວາແລ້ວ ປີຕໍ່ປີເຂົາຈະຄ່ອຍໆອອກມາເປັນຕົວນີ້ສີຂາວ ເຂົາເອີ້ນເປັນໄວໂຕພາສເນາະ. ຫຼັງຈາກຂາວແລ້ວ ຄ່ອຍໆອອກເປັນສີມ່ວງ ແລ້ວມາເຖິງສີເຂັ້ມຈົນອອກອົມດຳຈັ່ງຊີ້. ທີ່ເປັນແຫຼມໆຢ່າງເงี้ຍ ເຮົາບໍ່ໄດ້ເອົາມາຕົກແຕ່ງ ເຂົາເກີດຂຶ້ນຈາກດິບໆຂອງເຂົາເອງເລີຍ ທຳມະຊາດຂອງເຂົາເອງເລີຍເນາະ. ສະນັ້ນ 5,000 ປີແນ່ນອນເນາະ ຕອນນີ້. ເຈົ້າ ທາງຮ້ານຂອງເຮົາຈະແຍກໄປເປັນສອງງານ ຄືງານ A ກັບງານ B ເດີ. ຖ້າ A ເຂົ້າໄປດ້ານໃນມັນຈະມີສອງງານເລີຍ A ກັບ B. A ຄືຕົວໃດ? ນີ້ ປາຍຍອດຂອງພອຍສີມ່ວງເຂັ້ມນັ້ນເອງ ຄືງານເກຣດ A ແຕ່ເຂົາຈະເອົາເຊັດຕິ້ງດ້ວຍ.